ଯେନ୍‌ମାନେ ବି ପିଏମ୍ କିଷାନ ଯୋଜନା ଥିନ୍ ସାମିଲ ଅଛନ୍, ସେମାନକର୍ ଲାଗି ବହୁତ ବଡ଼ ଖବରଟେ ଆସିଛେ, ଯେନ୍‌ଟାକି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଲକେ, ଯେନ୍‌ଟାକି ଅକ୍ଟୋବର ମାସର 17 ତାରିଖ, ପିଏମ୍ କିଷାନ ଯୋଜନାର 12 ନମ୍ବର କିସ୍ତି ଉଦ୍ଘାଟନ କରବାର୍‌କେ ଯାଉଛନ୍। ଆପଣମାନକର୍ ଖାତାରେ ପଡ଼ିଯିବା ପିଏମ୍ କିଷାନ ଯୋଜନାର 12 ନମ୍ବର କିସ୍ତି, ଯେନ୍‌ଟାକି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଘୋଷଣା କରିଛନ୍ ଯେ ଆଏବା ଅକ୍ଟୋବର ମାସର 17 ତାରିଖ ସବୁ ଚାଷୀ ଭାଇ ବହେନମାନକୁ ଦେବେ ପିଏମ୍ କିଷାନ ଯୋଜନାର 12 ନମ୍ବର କିସ୍ତି। ତ ଇ କିସ୍ତିଟା ଖାଲି ସେମାନକୁ ମିଲବା, ଯେନ୍‌ମାନେ କି e-KYC complete କରିଥିବେ। ଯଦି ଆପଣମାନେ ଏକ ତକ୍ e-KYC complete ନି କରବାର୍, ତେଲ୍ ଜଲ୍ଦି ଯାଇକରି e-KYC complete କରୁନ୍। e-KYC complete କଲା ପରେ ଆପଣମାନେ 2-3 ଦିନ ଅପେକ୍ଷା କରୁନ୍। ଅପେକ୍ଷା କଲା ପରେ ଆପଣମାନକର୍ ଆକାଉଣ୍ଟ ଥିନ୍ ପଡ଼ିଯିବା ପିଏମ୍ କିଷାନ ଯୋଜନାର 12 ନମ୍ବର କିସ୍ତି। ଆଉ ଯେନ୍ ଚାଷୀ ଭାଇ ବହେନମାନେ e-KYC complete କରିଛନ୍, ସେମାନେ ଆଏବା କାଲକେ ନାହେଲେ ପରଦିନ ପେଇଯିବେ ପିଏମ୍ କିଷାନ ଯୋଜନାର 12 ନମ୍ବର କିସ୍ତି ଟଙ୍କା 2000। ତ ଏନ୍ତା ହିସାବେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଘୋଷଣା କରିଛନ୍ ଯେ ଆଏବା କାଲକେ ଆପଣମାନକର୍ ଆକାଉଣ୍ଟରେ ପଡ଼ିଯିବା ଟଙ୍କା 2000, ଯେନ୍‌ଟାକି ପିଏମ୍ କିଷାନର 12 ନମ୍ବର କିସ୍ତି ହିସାବେ। ଯଦି ଆପଣମାନକୁ ଇ ଖବରଟା ଭଲ୍ ଲାଗିଥିବା, ତାର୍ ପାଖେ ଥିବା ଲାଲ କଲରର ସବସ୍କ୍ରାଇବ୍ ବଟନ୍‌କେ ଜାକିକରି ଆପଣମାନେ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନେବେ, ତାର୍ ପାଖେ ଥିବା ବେଲ୍ ଆଇକନ୍‌କେ ଜାକି ନେବେ, ଯାହାର ଦ୍ୱାରା କି ଆପଣମାନକୁ ଏନ୍ତା ନୂଆ ନୂଆ ଅପଡେଟ୍ ଭିଡ଼ିଓମାନେ ଦେଖବାର୍ ଲାଗି ସୁଯୋଗ ମିଲବା। ତ ଆଜିର ଲାଗି ଏତ୍କି ଥିଲା, ଫେର୍ ଭେଟ୍ ହେମା ଗୁଟେ ନୂଆ ଭିଡ଼ିଓରେ। ସେତେବେଲେ ତକ୍ ରହୁଛେଁ। ଜୟ ହିନ୍ଦ, ଜୟ ଭାରତ।